ሰኒ ወዐላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም ምሴት ዱሉይ ለሀለ አክባር እቀርብ እግልኩም። ከክመ ልሙድ አርእስ አክባር። እት አቅሊም ግብለት ምዴርየት ማይ ምነ ሰለስ ካዛን በነው። ማሕበር አዋልድ አንሳት ፈርዕ አቅሊም ግብለት ናይ ሰርሖ እጅትመዕ ወዳ። አቅሊም ግብለት በሐር ቀያሕ እግል ሐረስቶት ፈዳብያም ተእሂል ትነዘማ። ሩአሳ ሩስያ ወኡዝቤክስታን መፋሀመት እብ ተለፎን ወደው። ወሊ አልዐሀድ ስዑድያ ወወዚር ካርጅየት ዒራቅ ጀልሰት ወደው። አሜሪካ እግል እስራኤል መሻርዕ ዐስከርየት እግል ትብነ እግላ ተሐዜ። ምን አርእስ አክባር ዲብ ተፋሲሉ። እት ምዴርየት ማይ ምነ እብ መዓወነት እዳረት አቅሊም ግብለት ወውሕዳት ቅዋት ድፋዕ እብ ዝያድ 20 ሚልዮን ናቅፋ ሰለስ ሐዳይስ ከዛናት በነው። ተፋሲል እሊ ከበር ምን ሓምድ አቡበከር። እት ሙዲርየት ማይ ምኔ እብ መዓወነት እዳረት እቅሊም ግብለት ወውሕዳት ቅዋት ድፋዕ እብ ዝያድ 20 ሚልዮን ናቅፋ ሰለስ ሐዲስ ከዛን በና። ለዔማት ማይ ሲቶ አዳም ወንዋይ ደማን እንደ ረክበ እት ዐማር ሐርስ ዶር እግል ለአግዴ እብ አስመንት ወእመን ለሻቀ ከዛናት፣ ክል ምኑ ከ250,000፣ 85,000 ወ75,000 ምትር ሙከዐብ ማይ ለለዐቅር ቱ። ወራታት ብናሁ ለታበዐ ሙሀንድስ ገብረስላሴ ሰመሬ እታ ለሀበ ሐብሬ፣ ለእብ ዕቢናሁ እት አወላይ ደረጀት ለልትረተብ ከዛን 15 ምትር ሪም ወ140 ምትር ስምጥ፣ ለክልኦት ህዬ ክል ምኖም ከ11 ምትር ሪም ወ60 ምትር ስምጥ ክምሰል ቡ አትአመረ። አግደ ሀደፍ ናይላ ሽቂት ህሌት ብንየት ተሓቲት ማይ ከርስ ምድር እንደ ትረደቀ ዔማት ማይ ሽቢህ መዲነት ማይ ምኔ ደማን እግል ልርከብ ሰበት ቱ። እት ሐንቴለ ከዛን እብ ጣቀት ጸሓይ ለሸቅያ ክልኤ ዔላ እብ ድሪል ሕፉራት ክምሰል ሀለያመ ሐበረ። ለከዛናት እብ ለብዕ እግል ኢልትመላ ለትመቃረሐ ወራታት አክረት ክምሰል ሸቀ ለሐበረ ሙሀንድስ ገብረስላሴ፣ ሸዐብ ለርእያ ለሀለ መባደረት እግለ ሐመደ። ሙዲር ሙዲርየት ማይ ምኔ ሌተናል ኮሎኔል አብርሃም ሀይሌ እብ ተረቱ፣ ብንየት ናይላ ከዛናት ወጀዶት ማይ ደማን እንደ ረክበ ሄራር በራምጅ ዐማር ለለአሻፍግ አብቃት ካልቅ ክምሰል ሀለ እት ለሐብር፣ እት ወራት ብናሆም ዶር እግል ለአግደው አጅህዘት ሕኩመት ወሸዐብ ሐምዴሁ ቀደመ። 76 ዐዶታት ለትከምክም ሙዲርየት ማይ ምኔ ምን መዲነት መንደፈረ እብ ጀሀት ግብለት ሐድ 9 ኪሎ ሜትር ረይም። ሐምደከ ሓምድ አቡበከር። ፈሬዕ መሕበር ወጠን አዋልድ አንሳት አቅሊም ግብለት ዲብ ዮም 7 ወ8 ጁላይ ዲበ ወደዩ ጌማም ሰር ሰነት ሰነት 2025 ዲብ አደቀቦት መሕበር ወፍንቱይ ህዬ ዲብ ሻባት አዋልድ ዝያድ እግል ልትከደም ሊከ ቀደመ። እተ እጅትማዕ ምን ስታት ሽቅል ሰነት 2025 እትሊ ወክድ ጎነ ለ65 ምእታይት ክምሰል ሰርገለ እተ ገብአ ሕርያን እዳራት ደዋይሕ ህዬ 118 አንሳት መስኡላት እዳራት ደዋይሕ ወመማቅርሐት ሽቅል፣ 805 ህዬ ልጃን ደገጊት እንደ ገአየ ክምሰል ተሐረያ፣ ክምሰልሁመ ምስል ሰብ ሽርከት እብ መትዓዋን ዲብ ዳፍዖት ዐዋዲ ዴራይ አትፋዝዖት ክምሰል ገብአት ወደሐ። እተ መስኡላት መሕበር እት 12 ምዴርያት ወመስኡላት አጅህዘት ዓም ተቃሪር ወራታተን ለቀደመየ ዲብ ጌማም ለዐለ ጀዋንብ ፈዳብ ወመጋዴዕ ትቀደመ ወትናቀሸ ቱ። መስኡለት ፈሬዕ መሕበር ወጠን አዋልድ አንሳት ኤረትርያ ዲብ አቅሊም ግብለት አሰይደ ሰናይት አፍወርቂ ዲብ ካቲመ እተ ለአስመዐተ ከሊመት፣ እንደ ተህየበት ለለይአቅበለት ሰልፈት ምስል እዳራት እብ መትዓዋን እግል ተአቅብል፣ አግቡይ እግል ልትባሰር፣ አንሳት ዲብ ወራታት ሐርስ እግል ልትከስአ ወልክደመ ለተህየበ መቶራት እብ ዋጅብ ሕፍዝ እግል ልግበእ እቱ፣ ክምሰልሁመ በርናምጅ አሰሶት ልጅነት ውቅል መሕበር ወጠን አዋልድ አንሳት እግል ለአተላሌ ትፋኔት። ስክርቴረት ጀብሀት ሸዕብየት እግል ዲሞቅራጥየት ወዐዳለት እት አቅሊም ግብለት አሰይደ አመተ ንጉሰ እብ ጀሀታ፣ አሀምየት ጌማም ዲብ ሄራር ካድም ዲብ ሸሬሕ ለትመቃርሐ ወቀይ ዲብ ሰርገል ክል ጸገም አሳስያይ ምን ገብአ፣ እትሊ መጃል እሊ እብ መትሐሳር እግል ልትከደም ፊናሀ ቀደመት። ፈርዕ ውዛረት ሐርስ አቅሊም ግብለት በሐር ቀያሕ ዲብ አግቡይ አዳለዮት ወመትነፍዖት ሽፍር ጠቢዐት ለአተንከበ ተእሂል ዲብ መዲነት ዐሰብ እግል መሰል ሰኔት ላቶም ሐረስቶት ፈዳብያም ሀበ። እተ ዲብ ዮም 7 ወ8 ጁላይ ለተሀየበ ተእሂል ዲብ መዲነት ዐሰብ ወግብለት ደንካልያ እግለ ከድሞ ሐረስቶት ክምሰልሁመ አንፋር ለፈሬዕ ሻረከው ዲቡ። መስኡል ፈሬዕ ውዛረት ሐርስ ሻብ መሐመድ ዐብደርሕማን እተ አስመዐያ ከሊመት፣ ሀደፍለ ተእሂል ፈሀም ሐረስቶት እግል ልትወቀል ወሽፍር ጠቢዐት ወድድ ባልዒን እግል ልትነፍዖ እግል አትናያት ክምሰልቱ ወድሐ። ተእሂል ለነስአው እብ ጀሀቶም፣ ለደርስ እብ ሰበብ ነቃስ ፈሀም ሳድፍ ለዐለ መሻክል ለለአርሄ ክምሰልቱ ዲብ ሸርሖ፣ አተላላይ እግል ለሀለ እግሉ ትፋነው። እት መርከዝ ሸቲል ሸኻ እያሞ ምዴርየት ዐዲ ኳላ እት ከረም ዮም ዓመት ለልትሸተል 150,000 አሽትል ክምሰል ዳለ ተሐበረ። ለበርናምጅ እግል ልትዐወት ክምሰልሁመ ብቆት ሰሪት ተንጦጥል እቱ ለህሌት ዕጨይ ጠቢዐት እግል ልትሐፈድ ለትፈናተ ጅንስ አሽትል ዕጨይ ዱሉይ ክምሰል ሀላ ተሐበረ። ምእምራይ ሕፍዘት ዕጨይ ወሐይዋናት ከደን አሰይድ ተክለማርያም ሀይሌ እተ ለሀበ ሐብሬ፣ ለአሽትል እብ ደረሳ፣ አንፋር ቅዋት ድፋዕ፣ ናይ ብሕተ መአሰሳት ወብዕዳም ሕሱራም ወሰብ መአሰሳት ክምሰል ልትሸተል ሸርሐ። መመቅረሓይ ሽቅል ናይለ መርከዝ ሸቲል አሰይድ ተስፋይ ፍስሃዬ እብ ጀህቱ፣ እሊ ዕጨይ እንደ ትሸተለ ዲበ ተትሐዜ ደረጀት እግል ልብጻሕ መራቀበት ሰኔት ሰበት ተትሐዝዩ፣ እዳራት መስኡልየት እግል ልርፍዐ አተንብሀ። ምን ተለፍዝዮን ኤረትርያ አክባር ካርጅ ሐቆለ መዐደይ ተቀብለኩም እቡ። አክባር ካርጅ ሩስያ ወኡዝቤክስታን። ርኢስ ሩስያ ቭላድሚር ፑቲን ወርኢስ ኡዝቤክስታን ሻቭካት ሜርዞዬቭ እት ዮም 8 ጁላይ ዲብ መጃላት ትጃረት ወእቅትሳድ መዓወነት ድወሎም እግል ትደቀብ ለሀደፈ ህድግ እብ ተለፎን ወደው። ክልኢቶም ለሩአሰ ዲብ ኩሉ መጃላት ሽርከት እስትራተጅየት ወዕላቃት ኡዝቤክስታን ወሩስያ እግል ትተረድ እተ ለሰደ መጃላት ክምሰል ሀድገውመ ልትሸረሕ ሀላ። እተ ህድግ ፈዓልየት ናይለ ዲብ ፍንጌ ውቁላም ጀሃት ለአትባጽሐ እትፋቅ ተጃረት ወእቅትሳድ ሕስር ዛይድ ክምሰል ተህየበዩ ተሐበረ። ክልኢቶም ለሜርሐት እብ ተውሳክ መትባዳል ትጃረት ወመዓወነት ስናዐት እግል ልትረሸድ፣ ሽራከት እግል ትጠወር ክምሰልሁመ መጃላት ዓዳት፣ ቅወት አዳም ወተዕሊም እግል ልትደቀብ አሀምየቱ ዛይደት ክምሰልታ ትፋሀመው ዲቡ። ለሩአሳእ ዲብ ደንጎበ ናይ ሕበር አሀምየት ለቡ እድንያይ ቅደይ ወናይ መስተቅበል በራምጅ እቱ ክምሰል ናቀሸውመ ለከበር እብ ተውሳክ ለአክድ። ናይ ደንጎበ ከበር ስዑድያ ወኢራን። ወልልአሐድ ስዑድያ አሚር መሐመድ ብን ሰልማን ወወዚር ካርጅየት ኢራን ዐባስ ዒራቅጂ ዲብ ዮም 8 ጁላይ ዲብ መዲነት ጀዳ እንዳ መሐበረው፣ እብ ክሱስ ዕላቃት ክልኢተን ለድወል ወተጠውራት መንጠቀት መፋሀመት ወደው። እተ ህድግ አሚር መሐመድ ብን ሰልማን ለዲብ ወቅት ቅሩብ ዲብ ፍንጌ ኢራን ወእስራኤል ለአትበጽሐ እትፋቅ አብጠሮት ዘበጥ፣ ዲብ መንጠቀት ምግባይ ምፍጋር ጸሓይ ሰላም ወመስኩበት እግል ለአድምን ዶር እግል ለአግዴ ለቡ ተሰእየት ዲብ ሸሬሕ፣ ዐዱ ዲብ መንጠቀት ለልትርኤ ፍንጌር እብ ገበይ ዲብሎማስየት ሕሉል እግል ልርከብ ለቡተ ንየት ሰኔት እብ ድግማን አከደ። ወዚር ካርጅየት ኢራን እብ እንክሩ፣ ስዑድያ ህጁም እስራኤል እንደ ሰቀተ ለነስአተ መባደረት ዲብ ለሐምድ፣ ሰላም መንጠቀት እግል ትትአከድ ትወድዩ ለህሌት ጅህድ ሐመደ። ወዚር ዐባስ ዒራቅጂ ዲብ ብራዚል ምነ ገብአ 17ይ ወዐላ ብሪክስ ለአቀብል ዲብ ሀላቱ፣ ዲብ ስዑድያ ለወደየ ዝያረት ሐጫር፣ ምስል ወዚር ካርጅየት አሚር ፈይሰል ብን ፈርሓን ወወዚር ድፋዕ አሚር ካልድ ብን ሰልማን እንደ ጀልሳ፣ ክምሰል ሀድጋመ ተሐበረ። እሊ ክእነ ዲብ ሀላ፣ ሃይባይ ቃል ውዛረት ካርጅየት ኢራን እስማዒል ባጋይ፣ ዲብ ዕሙማይ ወሳይል እጅትማዒ ዲበ ነሽረዩ ክቱቡ፣ ወዚር ዐባስ ዕራቅጂ ምስል ወልል ዐህድ መሐመድ ብን ሰልማን ወብዕዳም ሰብ ሰልጠት ስዑድያ ለወደያ መፋሀመት ነቲጀት ሰኔት ክምሰል ትረከበት ምነ ወደሐ። አሜሪካ እት እስራኤል ዝያድ 1.5 ቢልዮን ዶላር ለትትቀየም ብንየት ተሓቲት ዲብ ትጠወር ወብንየት ዐስከርየት ለአተንከባ መሻርዕ እግል ትሽቄ ጽምድት ክምሰል ህሌት ተቃሪር ሐዲስ አከደ። እሊ በርናምጅ እሊ ወራታት ዐስከርየት፣ መበገሰ ጣኢራት ሄሊኮፕተራት ለለዓርፈ ዲቡ መካዝን ወሙፈጀራት መራክዝ ቀድያት ክምሰልሁመ፣ ዘበናይት ብንየት ተሕትየት ኮማንዶ እስራኤል ለከድም መካትብ ለልትረከብ ዲቡ ዝያድ 20 መሽሮዕ ለሸምል ቱ። ለመሽሮዕ እብ አሳሰላ ዲብ ሰነት 2016 ዲብ መደት ርኢስ ባራክ ኦባማ ለአትበጽሐት እትፋቅየት ዲብ ክል ሖል እግል እስራኤል ምነ ትትሀየብ 3.8 ቢልዮን ዶላር ሰዳይት ዐስከርየት ለልትመወል ክምሰልቱመ እሙር ሀላ። ሕኩመት አሜሪካ ምን ወርሕ ኦክቶበር ሰነት 2025 ሌጠ ወእንሰር ሌጠ፣ እግል እስራኤል ዝያድ 22 ቢልዮን ዶላር ለዐውለ ሰዳይት ዐስከርየት ክምሰል ነድአት ተቃሪር ለሐብር። አሜሪካ ምን ሰነት 1984 ወእንሰር እግል እስራኤል ለወዴተ ዕሙማይት ሰዳይት ወዐስከርየት ወእቅትሳድ ሐድ 310 ቢልዮን ዶላር ክምሰል ትበጽሕ ተቃሪር ለአፍህም። አሜሪካ እግል እስራኤል ዲባ ሰደ መሳልሐ እት ምግባይ ምፍጋር ጸሓይ እግል ተአትሐድስ ለትወድያ ፊራሮ ዐስከርየት፣ እግለ ዲብ መንጠቀት ቅጣዕ ቀዛ ወድዋራታ ክሉቅ ለሀለ ነዐር ዝያድ ለትኬልም ክምሰልተ ተቃሪር ለአክድ። ሓይሳም ወሓይሳት አክባር ለሰዓት እግል አትምም አርእሱ እብ ድግማን። እት አቅሊም ግብለት ምዴርየት ማይ ምኔ ሰለስ ከዛን በነው። መሕበር አንሳት ፈርዕ አቅሊም ግብለት ናይ ሰርሖ ልእጅትመዕ ወዳ። እት አቅሊም ግብለት በሐር ቀያሕ እግል ሐረስቶት ፈዳብያም ተእሂል ትነዘመ። ሩአሳ ሩስያ ወኡዝቤክስታን መፋሀመት እብ ተለፉን ወደው። ወሊል ዐህድ ስዑድያ ወወዚር ካርጅየት ዒራቅ ጀልሰት ወደው። አሜሪካ እግል እስራኤል መሻርዕ ዐስከርየት እግል ትብነ እግለ ተሐዜ ክምሰል ህሌት ሸርሐ። ከሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም ምሴት ዱሉይ ለዐለ አክባር እትለ ተምም። ምሴት ኬር ወበርከት ምስል ለተሌ በራምጃትና።